ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላህ ወበረካቱ። መርሐብ ብኩም ሓይሳም መተንስየት ራድዮ ሰእዮብ። ዮም ጅምዐት 26 ዩኒ 2016 ቱ፣ ከበርናምጃትና ለእንቀድም ዲበ ሳዐት ተ። ሰልፍ እግል ኒበለ ለእንፈቴ፣ ሸዐብና ዲብ ከርስ ዐድ ልግበእ ወዲብ ካርጅ፣ አምዕል ሸሀዳእ 20 ዩንዩ ትዘከረ፣ ወሕናመ ስሜት ራድዮ ሰእዮብ ለእንብለ፣ ጀላብ ሸዐብና አርወሐቶም ለሀበው ሸባባት ወሻባት ዝክረቶም ዲመ ዳይመት ተ። ወፊናሆም እብ ሕዳም ሐሽም ህግደፍ ለጸለመት አዜመ እብ ሸባባታ ወሻባታ ዲብ አካን አማና ክም ተቀብል ሸክ አለብናኒ። እንዴ አትሌነ ህዬ፣ እግል መደት ሐጫር ባጥር ለጸንሐ በርናምጅነ ምን ጀዲድ ውሉባምኩም ህሌነ። ክምሰልሁመ ምስል እስታዝ ገዲም እዕላሚ ወመአስስ ራድዮ ሰኒ ማስያም እንወድየ ለዐልነ ትሉሉይ ህድግ፣ ህቱመ እብ ለትፈናተ አስባብ ባጥር ዐለ። ወዮም ህዬ እብ ሐዲስ ታርፍ ለሀላ ክፋላት እግል ንቀድም እግልኩም ቱ። ከዮም እበ ሓምሳይ ክፋል ህድግ ምስል እዕላሚ እስታዝ ሙሰ በኪት እቡ እንዴ አስተብዴነ፣ አሰሩ ህዬ በርናምጅ ሕዳረብ እግል ነአተላሌ ቱ። አስክ በርናምጃትና ንከልስ፣ ሙታብዐትኩም ዲብ እንሰኤ፣ አዜ ሐቆለ መትዐደይት ሙዚቀት፣ አስክ ጋሻይና ሙሰ በኪት እግል ነሓልፈኩም ቱ። ክርን ሰእዮብ። መርሐብ ብኩም ሓይሳም መተንሴትና፣ ነተላሌ ህሌና ምስል እስታዝነ ሙሰ በኪት እንወዴ ለህሌነ ሙቃበለት። እለ ህዬ አዜ ሓምሳይ ክፋል እተ እንገይስ ህሌነ። መርሐብ ብከ እስታዝ ሙሰ። እስኪ ዲበ ራብዓይ ክፋል እተ ህጉያም ህሌነ ዲበ ሐልየቱ ለህሌነ፣ ሐልየት ናይ ክልኤ ማርያ፣ ዲበ ነዐነ ለሕላየት ናይ ምን ናይ ነጫቡ፣ እተ ባጽሐ ማን ነጫቡ። ወብዕድ ዲበ ትዋስል ቱ፣ ተተላሌ ዲባ ቱ፣ መብዕደት ሕላየት ዲበ ግንእቴ ቱ። አዜ እት ብዕደት ሕላየት ግንእቴ ቱ። ሰልፍ ኩሉ መርሐባ እብለከ፣ መርሐባ እብለከ ዓድል። አይዋ፣ ናጫቢ ናይ ክልኤ ማርያ ርኤና ለሐልፋ ወክድ። አዜ ነዓቲ ማርያም። ነዓቲ ማርያም እናስ ዐለ ሰልማን ወድ መስመር ልቡሎ። እግል ናይብ እድሪስ ሐሰን እት ለሐምድ ቤላ። ናይብ እድሪስ ሐሰን ምነ ናይቦታት ናይ ባጽዕ ዐለ። እት ለህይ ወክድ ቀዲም። ከክነት ልብል ሐላ፣ ሐለዩ እግል ናይብ ወድ እድሪስ። ወድ ናይብ እድሪስ ወወድ ናይብ ሙሳ፣ ምን ተሐት ቤረቅ ገአካ ወምን ለዐል ነታብ እት አፍሩሳ። አዜ እለ ነታብ አፍሩሳ እግል መን ቱ? እለ ሸየም ናይ በርካ። በርካ። ያ፣ ነታብ አፍሩሳ፣ እት አፍሩሳ ልብል ለሀለ። እደ ሰኔት ወድ ፋርስ ኢለበዴ ሕንጉጋ ልብል ሀለ። አዜ ለሕንጉጋ ምበለቱ፣ እሊ መቃጥጥ ቱ በስ ሕብር መስል ቱ። ሕብር ሰርጎ መሰለን፣ አዜ ሰይፍ ሰርገ ኢኮን ሰይፍ፣ ሰይፍ ሰርግዋ፣ ለኮናትመት ለክምሰሉ ሰርግዋ፣ በገ ሕንጉጋ ልትበህል እሊ። እብ ትግሬ በዲር ሕንጉጋ። ወኬነ ሞረዕ ውርርት እምብል፣ ሰይፍ ዕሩር እምብል፣ ሕርበት ዕውርርት እምብል፣ በገ እሊ ሕንጉጋ ልትበህል ዐለ በዲር። ውደ እኪት፣ ውደ እኪት ወድ ፋርስ እብ ለጻብጥ ሓሩዳ፣ ወርሕ 14 ዐስተር ለውሉድ ባዱሻ ልብል ሀለ። ባዱሻ አዜ እሊ ስም ናይ ኦሮ ኮከብ ቱ እግል ንርአዮት እንሻአላህ። ስም ክመ መስለኒ ሀለ፣ ስም ናይ ከዋክብት። አዩ፣ ባዱሻ ስም ናይ ኮከብ ቱ። አዜ ለካልአይት ህዬ እት ለክምሰሉ ሄኒ፣ ሚ ልብል ለሀላ እግል ናይብ እድሪስ ወድ ሐሰን፣ ህጥምሎል ህንራሪባ ዐተር ደራገገ፣ ልሔተ ለሳግም ወቀይም አሳበከ። ሕጥምሎ ወእምክሉ ባጽዕ እት ፈርደተ፣ ምስር ወእስጠንቡል ወሐበሻ፣ ኢልትሐሸል ረበዕ ረቡዕ ቀራጠጠ፣ አዋሴናይ ልገት ዲብ ቀበተ፣ በሕሬናይ ዐራይ እብ ለሐመሰ። እዚ ቀዋሴናይ ልብል ሀለ። እሊ ቀዋሴናይ ሚ በህለቱ እብ ትግሬ? ሐምባሲ በህለቱ። ዝሕምብስ። ለሐምብስ በህለቱ ቀዋሴን። እዘ ለቀዋሴን ብዙሕ ኢትትበህል ንገድም። ዲብ እሊ ዘበንነ በህለቼ። ዘበን በዲር ቀዋሴናይ ልትበህል ዐለት ወአዜ መሐምብሳይ ወሐምብስ ህሌኮ ትብለ። ምሕምባስ። አዜ ሐምበሶት እንዴኮን ቀዋሴናይ፣ ቀዋሴናይ መሐምብሳይ ቱ። አይ፣ መሐምብሳይ ቱ። ቀዋሴናይ ልገት ሄኒ፣ ልገት በሐር ቤለውከ ምን ገብእ ቆሪ ምድር ወከድቤት ናይለ በሐር በህለት ቱ። ልገት በሐር። ልገት በሐር። ልገት ወእግል ብዙሕ አልጉግ በሐር ልትበህል ወልገት በሐር። ልገት በሐር በስ ለከድቤት ናይለ በሐር በህለት ቱ። ከዲብ ዐድና፣ ለምን ናይለ በሐር ቤልከኒ? ልገት ከድቤት፣ ከድቤት፣ ፍሎር። ከድቤት። ከድቤት ናይለ በሐር በህለት ቱ። እለ ስም እለ እዘ እግል አንስ፣ ላባት ለትተየብ ስም ተ፣ ልገት። ልገት ስም አንስ ተ። አዘ ብትሕ ትሰመይ ህሌትኒ፣ ልገት ዲብ እለ እርድ ብሊን ምን ገብእ ወእርድ ክልኤ ማርያ ወእርድ ሐባብ ሳሕል ወክልኤ መንሳዕ ልገት ሰምዕ ዐለው፣ ክሱሰን መንሳዕ ልገት ልብሉ። ልገት በሐር እንቲ ቤለው ምን ገብእ ልብኪ ላበት እንቲ በህለት። እሲት ላበት ልገት በሐር ዲብ ቀበተ፣ ቀበተ ሄኒ አው ውሽጣ በህለት። ቀበት፣ ቀበት፣ ቀበትላ ሻንጠት ሀላ፣ ቀበትላ ድግ ሀላ። ጅወ ሀላ። ጅወ። ጅወ። አይወ። ሐር ውሒጥ መትርባይ ክም ለአትአንበጣ፣ ዘሚት ወአታይ ክም ለአትከበሰ፣ ህመም ገባይሎታይ ለእይሁድ ሀምዘጋ፣ ምን ለዐል ዳግዖ ትሰመ እስክሮረ ከበሳ፣ ወምን ተሐት ዱለት ትሰሜከ እት ክለ ለሓጀተ። አዜ ሚ ልብል ሀላ፣ ህመም እንተ ልብል ለሀለ፣ ወለ ህመም ሀምዘጋይ። ለሀምዘጋ ሚ በህለቱ፣ አሸባሪ በህለቱ። አዜ የምክን ህመም መጽአ ምን ገብእ ዲብ ኦሮ ዐድ፣ የው ህመም መጽአ ለዐድ፣ የው ህመም መጽአ ልትበህል፣ ከኩሉ ለአዳም ሚ ገብእ ፈርህ ልትሀለግ። ከሀማዘገ እንታ፣ ክምለ ህመም ተፈርህ እንተ በህለቱ ቱ። ለተርጀማታ። አይዋ። ከሀማዘገ። ሀማዘገ። አይዋ። ተማም። እለ ሻዕር ትትዓና እለ አዜ ናይ ዐቲ ማርያም። ናይ ዐቲ ማርያም ቱ። ወለሔልያይ ሰልማን ወድ መስመር ልብሎ። ሰልማን ወድ መስመር ናይ ዐቲ ማርያም። አዜ ሄኒ ሕሌት ዐቲ ማርያም ለክምሰሉ ካልአይት ህሌት። ድግምነ ብላህታመ፣ ለረአሳ ሚ ልብል፣ ሽምብሬብ ኬደቶ፣ አፍገርሲለ ወመርከን ልብል። አዜ ሽምብሬብ ምን ቱ ለሻዕር ለናይ ለሔልያይ? ለሔልያይ፣ እናስ ዐቲ ማርያም ልቡለ ገድም። አይወ። እናስ ዐቲ ማርያም ስሙ ናቅም ይሀላኒ ዲብ እሊ ወስሙ ኢናቅመክ ይሀላ። ጠይብ፣ ተማም። ዲብ ሕላየት ንእቲ። ግሩም። ከለ ሽምብሬብ ትብል ቃል፣ ሽምብሬብ እግል ወለት አንስ ወለት 15 ገአት ምን ገብእ ሽምብሬብ ትትበሀል። ሽምብሬብ። ሽምብሬብ በህል። ወሽምብሬብ እበ ኦሮ እንክር ሄኒ ስም ሐተ። እግል ሐመ ትሰሜ። እግል ሐ ከማን ትሰሜ። አይወ፣ ሐተ። ከገድም ግለ ሽምብሬብ ወለቲት ክነ ትብል ሐሌ ሀለ ለእናስ። ሽምብሬብ ኬደቶ አፍገርሲለ ወመርከን። ሽምብሬብ አዋልድ ቅዲት ጸላም ወሰንደል። እግል ሽምብሬብ በልዕ ጄል ወድ መንደር። ሽምብሬብ ኬደቶ ድቡር ወእሊ ሕጻጻት። እት ረአስ ለቀረቅብ ጋሩ እሊ መዳሳት። መዳሳት እዘ መዳስ ቱ። እስእን መዳስ። መዳስ። መዳስ ነ። ወጋሪ መጋይራይ፣ መጋይራይ ህም በለቱ። እስእን ለሸቄ መጋይራይ። ቀራቅብ ህዬ ሚ በህለት ቱ፣ እሊ ምን ዐንቃል ወለ ዕጨይ ለልሻቄ እማትነ ለብሰው ዐለ በዲር። ምን ዕጨይ ለብሰው ቀርቃብ እስእን በህለት ቱ። ቀረቅብ፣ ቅርቃብ። ቅርቃብ። ምን ዐንቃል ልትበህል ዕጨይ። ለዐንቃ ከፊፍ ቱ፣ ለግንዳዩ ከፊፍ ቱ፣ ብዙሕ ክቡድ ኢኮን። ከምኑ ለመዳስ ናይ ምን ቀረቅብ ልሸጋ ለእስኒ? ኖ፣ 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 ለመዳሳት ምን ስራክ ቱ። ምን ስራክ። ስራክ ምን ቀርበት። ምን ቀርበት፣ አይዋ። ውሊ ቀራቅብ ልትበህል ምን እለ ዐንቃ እምብሎ ለዐልነ ዕጨይ ለልሻቄ ቱ። ምን ልሸቄ። አይዋ። ቀራቅብ። አድጋይም ነብሮ በዲርመ እለ አንካካት። ሽምብሬብ ኬደቶ ሞገዕ ወጋድም ቀጣሪት እለ አስማይ ትገድም። ሳሕል። ሳሕል። እግል ሽምብሬብ ቦላ ውላድ ሰብ ለዓሊት። ዋስ ገለብ ቴለኒ በልሰተኒ ሰራሪት። ዋስ ሄኒ ስም ናይ ኦሮ ሰሬራይት። ቱመ ሐቴ ዮም ግንት ሃገቡ ቱ። ዋስ ገለብ ቴለኒ በልሰተኒ ሰራሪት። እት ሚ ተአብዋ ጸርና ምን ተሐዜኩም መታሊት፣ ከይዶ አለቡ እምበል ሐማስ ወጨዓኒት። ሽምብሬብ ኬደቶ ወድ ልባቦ ወግዕሳይ፣ ሐመልማል ሲራ ረማድር አሰፈግር ምን ዕጨይ፣ ሽምብሬብ አዋልድ ለዳውረ ዲብ እደይ ልብል ሀለ። ሽምብሬብ አዋልድ ለዳውረ ዲብ እደይ። አዘ ለሐማስ ሚ በህለቱ፣ ሐማሴ ሕብር ናይ ገመል ቱ። አይወ። ገመል ሕብሩ ሕብር። አይ ሐማስ። እንሰ ሐማሳት ትትበህል። እንሰ ሐማሳት ትትበህል። ያ። ወእንሰ ሐማሳት ወእንሰ ሐማሴናይትመ ህዬ ልትበህል። አይወ። ለሐማሴናይት ወለት ሐማሴን አውራጃ በህለት ኢኮን፣ በስ ለሕብር ቱ። አይወ፣ ለእተ ገቢለት ህሌት ሐማሴን ልትበህል ዲብ ምን ዓምር ቤት መዓል። ምን እለ ሐማስ ያኒ ምን እለ ሐማስ ለአሳሰ ለመሰረተ ወላ ሐማሴን እተ ገቢለት ተ ያኒ? ሐማሴን ቤት፣ ሐማሴን እተ ገቢለት ተ። ገቢለት ተ። ሐማሴን ለትከሬት፣ ሐማሴን ቤት መዓለ፣ ያ። ምን ሐማሴን ቤት መዓለ። አይወ፣ ገቢለት ተ። ክምነ እዘ እትሊ ኢትዮጵያ ሽዋ ሀላ ሐማሴን ቤት መዓለ ልትበህሎ። ለአኖ ስመ ጥር ሐማሴን። ስመ ጥር ሐማሴን። ስመ ጥር ሐማሴን። እወ፣ ስመ ጥር፣ ሰኔት ስሞም ሐማሴን ስመ ጥር። ከእሎም ዲቡ አርድ ተሄበዮም ሐቆ ጥልያን ፈለለው ምን ኢትዮጵያ ክምሰል ፈግረው አርድ ሀበዮም ሀይለስላሴ፣ ንጉስ ሀይለስላሴ። ከዲቡ ባዝሐው ወፈረው ወስመ ጥር ሐማሴን ልትበህለው አርድ ብዲቦም ጋሸ መሬት ተሄበዮም ወእቱ ነብሮ። ከለገሌሆም አብዕቦታቶም ምነ አካን ክም መጸው አምሮ። አምሮ። አዘ መሰለን ኦሮ ምና ቦዲጋርድ ናየ ለዐሎ ምና ዋርድያ ናየ ለዐሎ ኦሮ ምኖም ቱ። ሳልሳ አብዕቡ ዲቡ ክምሰል ጌሳ፣ ሐተ ወለት ሽዋ ሀዳ ከቸርነት ዋልዳ ወቸርነት ሄኒ እትለ ክምሰሉ ሐተ ወለት ሽዋ ሀዳ ከብርሃኑ ዋልዳ። ብርሃኑ ባኬ ዐለ ምስልዬ ዐለ ከአዳምዬ ዲበ አነ ምን ስመ ጥር ሐማሴን ዐለው አዳምዬ ዲብ ዐድ ተከሌዛን ሀለው ቤሌኒ ወአዳሙ ረከብኮ እግሉ ወወለት አትሀደወ ወሐቆሁ ገድም አነ ለዐድ ክም ጠለቅኮ ቱ አዲስ አበባ ጌሰ በህለት። ስመ ጥር ሐማሴን፣ ስመ ጥር ሐማሴን ለሐማሴን፣ ሐማሴን ኤሪትርያ፣ ሐማሴን ከበሳ ቶም እንዲኮን ምስል ሐማሴን ቤት መዓለ ለዕላቀት አለቦም። በስ እሉ እብ ዓመት ቱ ገድም ሐማሴን ለመጽአው እብ ዓመት ቱ። እሎም ስመ ጥር ሐማሴን እብ ዓመት ቱ። ያ። ሰኒ። ሰኒ ተማም። እዮ፣ ተሕለየት ነዐ። ሽምብሬብ። ዲብ ሕለየት ነዐ ብል ቤ ደሐን። ግሩም። ሽምብሬብ ኬደቶ ወድ ልባብ ወኢቶ መስከብ ደማሪብ ቱ፣ እለ እዘ ትነኪሶ፣ አስጉን ወአራባት ወደ ዲቡ ህንዲዶ፣ ሽምብሬት አዋልድ ድቦከተ ቀቢጮ። ሽምብሬት ኬደቶ ጋድም ግዶር ሕሮና፣ ከብድ ፋቲ ኢተአምሮ ወእንቱም ጸርነ ድቦና፣ እትለበስ ምንዲ ልብለኩም ከብድ ፋቲ እሞና፣ ፋቲ ላሊ ኢሰክብ ክም ለአት ሕኖና። አዘ ሕኖና እብ ትግረ በለት ማንሳዕ ሚ እምብሎ ዕንድር እምብሎ ወቢነ ዓምር ሕኖና ልብሎ መስለኒ። ፍሉት፣ ሕኖና ትበሃል። ሽምብሬብ ኬደቶ ድቡር ለዐሪብ ወድ ምቅልም ሚ ልብል ሀላ፣ ሊሊት ምስል ወለት ትመዬኮ እብ ሕልም፣ አርጫጫመ ደባቢክ ረአስ ኮሳን ወክልም። ሽምብሬብ ኬደቶ ደግደጋ ወዖና፣ እሊ ሕላይ ሽምብሬብ መን ደጉመ ሐቆና። ሽምብሬብ ኬደቶ ገርገር ለእዝን ሖርመት፣ ፋቲ እግል በዐል ሻሙ ልትለበሰ ክም ሽመት። ሽመት አምረ ሌከ? ሽመት ተከቦርተ ናይለ ተነተ። አይኮ። ሽምብሬብ ኬደቶ እሊ ሕጻጥ ድገለብ፣ ሽምብሬብ አዋልድ ቅዲት ትጼኖም ሐለብ። ሽምብሬብ ኬደቶ እሊ ሕጻጥ ምን ድማን፣ እግል ሽምብሬብ ቦለ ሼካይ ወድ ዕትማን፣ በእስ ሐይስ እብ ኤማን ወህያብ ሐይስ እብ ርሕማን ልብል ዐለ። ሽምብሬብ ኬደቶ ማለ ጋድም ጀጊሩ፣ አርጫጫመ ደባቢክ አንስ አበ ገዲሉ። እለ ለሙበህለቱቱ ለአጭጉረን ሀርዳባ። ብዙሕ ዐለ በህለት። ገሚል ምን ትብሎ ሸሊል ጋምል ሀርዳባ እምበህለቱ። አንስ ምንመ ገድለዩ ክላል አበ ሰጢሩ። ክላል ምንመ ሰጥረዩ ዐርቀይ አበ አኪሉ ልብል ሀላ። ክትር ለጭገረን፣ ጭገረ መረ ብዙሕ ዐለ በህለቱ ቱ። ሽምብሬብ ኬደቶ አፍማይ ኡለ ወላባ፣ ሽምብሬብ አዋልድ ድቦከተ ጭንዓባ፣ እግል ሽምብሬብ በሎ መሐመድ አከባ። ሽምብሬብ ኬደቶ ማለ ጋድም ቅላመት፣ እንሰ ዐሊ ትነብሮ ተሐዘ ዲቡ ግጋመት፣ ሽምብሬብ አዋልድ ድቦከት ሕያመት ልብል ሀለ። አዜ ለሕያማት ክንርአያ ቱ ምክም ተ ሓሪት ዮም፣ እትሊ ረከብኮ እግል ርአያ በህለት ቱ። ሽምብሬብ ኬደቶ ማለ ጋድም ዖብለት፣ አነ ውለ ሽምብሬብ ሞሶ ሕነ ወስነት። ሞሶ አዜ ሐተ ምዕል ለትወለደው ቶም። ሞሶ። ሞሶ። ሐተ፣ አይወ፣ ስነን ቶም። ስነን። ላኪን ሐው ኢኮን። ሐው ኢኮን። አይወ። ሞሶታት ሕነት ሐተ ሰነት ኦሮ ወርሕ ለትወለደው በህለት። ሞሶ። ሽምብሬብ አዋልድ ድቦካተ ቅምጅለት ልብል ሀለ። ገድም እንከልስ ተ አዜ። ሽምብሬብ ኬደቶ ጋድም ክልኤ ሐፋላት፣ ክልኤ እለን ሽምብሬብ እግል ሕላይ ስንጉራት፣ ወክልኤ እለን ሽምብሬብ መሀል ለሸማል ብሹራት፣ ክልኤን እት መቃርብ ዲብ አፍያተን ዕቁላት፣ ወክልኤን እት ሐራሳት ክልኤ ሻካት ሕፉራት፣ ክልኤ ስጉን ግራታት ዲብ ለድበት ብሩራት፣ ክልኤ ሞረ ወጋሪ ስመድ ዐድ ሕድ ጽጉራት፣ ወክልኤ ሞረ ቀዳዳት እብ ዕራታት ክቱራት። ክልኤ ግሰት ወሬዛ እብ ደራይር ህሉላት፣ ክልኤ ገለብ ዐገባ ወክልኤ ግርቢት ዕሩራት። እሊ ክልኤ ገለብ ዐገባ፣ ለእሉም ቤት ሰልፍ ባልታ ምን ብዕራይ ከደን ለልሻቄ ገለብ ዐገባ ወገለብ ዐደለ። ዐገባ፣ ዐገባ። ዐገባ። ገለብ ዐገባ ቤለው ከም ግን ብዕራይ ከደን ለትሻቄ ዋልታ ተ ገለብ። ወገለብ ዐደሊ ቤለው ምንከ ምን እዝን ሐርማዝ ወቀርበት ሐርማዝ ለትሻቄ በህለት። ሐር ካላስነ ገድም ሽምብሬብ ኬደቶ ማለ ጋድም ደኮኖ፣ እንዘ ወኬን ትትሀንዘዝ ዐኒግ ረአስ ለከበሮ፣ ገሮባ ንያላት ዐጽም ኢኮን ወገኖ፣ ሰነ ህሌት ልብሉና ውላድ ዐድነ ልንበሮ፣ እት ልሑኪ ትእከይ ልእለ ቤለው ሊበሎ እት ልብል ለሕሌት እብለ ደብአ በህለት ቱ። ሕለት ዐቲ ማርያም ቱ። እለ ዐቲ ማርያም ቱ። እለ ዐቲ ማርያም ቱ። አዜ ምግል ኒዴቱ ክም ለእሉ ቤላካ፣ ሓሪት ዮም፣ ለሕላይ በህለት ለገሌሁ ለቃላት እግል ሒዘዮቱ ሐዜኮ። ተማም፣ ተማም። ለተርጀመቱ እግል አቀድም እግልካቱ። ኸላስ፣ ተማም። ፈአዜ እለ ዲብ ለሐሌት ዲብለ እግል ንብጠር ቱ ወለብዕድ ለህለ ከማን እንሻአላህ ገበይ እንዴ ወዴነ፣ እትሊ ክታብ ክቱብ ለህለ ከማን ወክትበት ህለ ናይ ነፈ ዑስማን እግል ሌትማን ለትከተበ እንሻአላህ እተ፣ ያኒ፣ ክታበት እንዴ ወዴነ እንሻአላህ እግል ነምጽኡ ቱ። ወለሐለ አዜ ዲብለ እግል ነብጥሮ ከዲብ ብዕድ እግል ንእቲ ተ፣ ሞዶ ዲበ አስማይ ወለተ ሕላይ ወላ ይምክን ሕላያት ብከ ይምክን ለትብለ እንተ። አይወ፣ ሀለ ሕላይ ሀላ። ሕላይ ሀለ ናይ ዐድ ህብቴስ። ዐድ ህብቴስ በላመ ለናኑ ቤት መዕለ ከማን ምነ ህለ ግነ። ሐዜከ ምን ገብእ ዲቡ ግን ሰለስ ሀለ ግነ ዐድ ተክሌስ ሀለ። ዐድ ተክሌስ። ወብሊን ሐተ ህሌት ሰለስ ተርፋነ በህለት ቱ። ከኒዴ ምን ትብል እንወድዮ። እንወዴ ምነ ክል ሕላየት ኒዴ ምነ። ግሩም። ግሩም ይባ። ዐድ ህብቴስ። ዐድ ህብቴስ። ሓምድ ወድ ዐሊ ልብሎ ሔልያይ። ሓምድ ወድ ዐሊ፣ ገመል በዳ፣ ኦሮ እናስ ገመሉ በዳ፣ ሐር ለገመሉ ክምሰል ረከበ እለ ሕሌት እለ ሐለ። እላተ አካን ምብራኩ ገሩን ለገመል ዐድ ፈነክ፣ ትበጥር ህሌት ለዕሌቱ አምዕል ወላሊ ሐበረት። አክል አጀላ መዘት ዐይር እብ ትወዐለት፣ ምን አፍያት በልሰዋ ከዐዳውነ ምን አቅዐረት፣ ዕቡር ጽሙም ወሐድገት እልከ እንደ አድረረት። ሰለስ ለገበይ አግንቱ ከበዐልቱ እበ ትፈጀረት፣ ልሔተ በርካቱ ልትከሬ እብ ሓዚ ለዘበነት። ሰፈዱ ወዳንቃ ከይረ ዲቡ ክም ምዕረት። ዕለት ለተካይብ ሸከሪሁ ሻመለ። አይም ለስሕል ሰብከቡ እት ልጄንብ እብ ስነት፣ ወአውል ለሰምሀር ልትደሬ እት ከብድ ለሰልጠነት። መሰል ለኩከተ እላዲ ወመዛባጥ ለሕመረት፣ አጊድ ረክበት ትምኒተ ቤት አስገደ ምን ደሐረት፣ አዜመ ምን አካነ ብዙሕ ለዐል ትወቀለት ልብል። ከእሊ ገደም ሓምድ ወድ ዐሊ ቱ። ወድ ዐሊ ናይ አይወ። ሓምድ። ዐድ ህብቴስ። ናይ ሓምድ ወድ ዐሊ። አይወ። ዐድ ህብቴስ። አዜ ተማም። ናይ ዐድ ተክሌስ ህሌት እግልና። ዐድ ተክሌስ። ናይ ዐድ ተክሌስ ህሌት፣ ኦሮ ሳልም ወድ ገደም ልቡለ ገደም። ሔልያይ ሳልም ወድ ገደም ክነት ልብል ሐላ። እግል እዛዝ ወድ ሕሻል ልቡሉ እናስ ክነት ልብል ሐለዩ። ወድ ግርሚት እግል እዛዝ ይአመረ ሕላዩ። ኦሮ ወድ ግርሚት ለልበል ዐለ እናስ ሰልፍ እግል እዛዝ ሐለ። ወሐር እሊ ሳልም እግላ ግርሚት ለሐላ ሕሌት ቃበያ። አነ ኖሼ በሰ ምን ሐሌ ሐይስ ቤለ። ከእንደ ተመመ ኖስ እንደ ተመመ ክነ ልብል ሐለዩ እግል እዛዝ ወድ ሕሻል። ወድ ግርሚት እግል እዛዝ ኢአመረ ሕላዩ። ግምሽ በዴት ፍሊቱ ወግምሽ በደ ብላዩ። እዛዝ ወድ ሕሻል እግላ ወድ ግርሚት ልቡሎ ክም ሐለዩ ፍሊት ወብላይ ሀበዩ በህለቱ። ከአዜ እሊ ምን ልብለ ሀላ ሳልም ወድ ገደም፣ ወድ ግርሚት እግል እዛዝ ኢአመረ ሕላዩ። ግምሽ በዴት ፍሊቱ ወግምሽ በደ ብላዩ። ግምሽ በዴት ወአቱ ስምጥት እንቱ ሓይላዩ ልብል ሀላ። ለወአቱ። ያነ ሰለ ቅጹብ ዲብ ዐለ። አይዋ፣ አይዋ፣ ቅጹብ እተ ዐለ። ያ። አሽዓል ጣላት ወድ ሕሻል ግሩም ግልዕፈዩ። ርሻሻት ለዘንቦ ቀነድል ለአዳዩ። ወበርዓት ግልሓይ ክብቱ፣ መአንስ ወግሩም ጥባዩ፣ ዲብ ሀመሚት ሽሎጊቱ፣ ነትፍ እግል ዕልባዩ፣ አዘ ለሽሎጊ ትብል፣ ሽሎጊ። ሽሎጊ ምብሀለቱ አዜ፣ ዲብ ሀመሚት ሽሎጊቱ፣ ሽሎጊ ምብሀለቱ፣ ህመም ቀጢን አምዒቱ። ለህመም ቀጢን አምዒቱ ገአ ምን ገል ሽሎጊ ልትበሀል። እምበል ቅያስ ልስዔ ወእምበል ቅያስ ልትለውሌ በህለት ነትል ወክነትፍ እግር ግማት ጻብጥ። ሽሎግያይ ልብል መስለኒ፣ በርከ መስለኒ። አይወ። አይወ። ልሰኒ፣ ሰኒ፣ በስ መረ ወርቅጡ ባለ ምን አይወ፣ በስ ግርምት ቃጸባ። ሳልም ወድ ገደም። አያ። እሊ ሳልም ወድ ገደም ሰኒ ትቃጸበት እግል ግርሚት። ለአዜ ዲብ ሀመሚት ስሎጊቱ ነትፍ እግል ዕልባዩ። አዜ ዕልባይ ሚ በህለት ቱ? ጽጋድ ቱ። ጽጋድ ቱ። ጽጋድ፣ አይ። ዕልባይ። ዕልባይ ልትበህል ዐለ። ጽጋድ እምብል፣ ዐረድ እምብል፣ ዐረድ ኖዕ ዐረድ ምን ረሐር ለሀላ። ዐረድ ምን ረሐር ተ። ምን ረሐር ለሀላቱ። ጽጋድ እምብል፣ ግርግመት እምብል። ግርግመት። ስጋድ፣ ግርግመት። ግመት። ግርግመት እምብል ወዕልባይ እምብል በህለት። ግርግመት። ድሩይ ለጋይደት በጣብጥ ለንዋይ አከምምያዩ። ለጋይደት እንደ ገላግል ጸምም ምኑ ለአድማዩ። አዜ ህመም፣ ሰልፍ ለደም ሰተ ኢኮን፣ ለደም ሰተ ወሐር ተ ስገ ገይስ በህለት ቱ። ዲብ ሐጻይን ህንድዋን ቱ ጠቢብ ሰኒ ሳርሓዩ። አዜ ለጠቢብ፣ እለ ጠቢብ ልቡለ ኢኮን። ጠቢብ በህለት አምራይ ለልአምር፣ እብ እዴሁ ለጸርብ፣ እግርበት ጸርብ፣ ዕጨይ ጸርብ፣ ወእሉ ለመስል እሊ ገድም ሐጺን፣ እሊ ምን ልቡሎ ጠቢብ። ጠቢብ። አይወ፣ ጠቢብ። አይወ። ወምና ትግርኛ ኢደ ጥበብ፣ በዓል ኢደ ጥበብ ትብል። ኢደ ጥበብ። አይወ፣ በዓል ትግርኛ ኢደ ጥበብ ትበሃል። ባመ ትግረ ካልአይት ለህጀትመ ስሜት በህለት፣ በስ ሽወየ ከደ በዴት ምኔክ ህሌት፣ ዲበ ለህጀት ናይቲ ማለት ገናዕብላቱ። ዋስለት ሐልየት ሰኒ ጠዐምተ። ሰኒ። ዲብ ሐጻይን ህንድዋን ቱ ጠቢብ ሰኒ ሳርሓዩ፣ ወዲብ ሰይፍ አፍርንጂ ቱ ወዲብ ከወኒ ቃርባዩ። አዜ ለሔሰ ሰይፍ ሐርግ ንርአዮቱ አስማይ ናይላ ሰይፍ፣ ለሔሰ ሰይፍ አፍርንጂ ቱ ልትበሀል። በህለት ቃሊ ቱ፣ ውጅህ ቱ ወግሩም ቱ። ዲብ ሐረምዝ ዕቆዳ ቱ ወዲብ ሐረይሽ በትራዩ። ዕቆዳ አዜ ኦሮ ጅንስ ናይ ሐርማዝ ቱ። ጅንስ ሐርማዝ ዕቆዳ ወዲብ ሐራይሽ በትራዩ። ዲብ መናዱቅ ምስማሪ ቱ፣ ተብዕን ቆጭብ ሐሳዩ። ርሳሱ። ሐቴ ግርም ዐገባታ ዐንበር ዲብ ለምስሓዩ። ግርም ዐገባ እለ እምቤላታ ገድም ለገለብታ። ወሐቴ ግርም ዐደሊታ ሐርማዝ ዲብ ለፎቃዩ። ወለ ዐደሊ ክምሰል ለቤለከ ምን ቀርበተ፣ ሐርማዝ ትሻቄ። እግልሚ ዲቦም ዐድሎ ለረሶብ ጌልል እማዩ፣ ወእግልሚ ዲቦም ዐድሎ እግል ለንግፍ ብላዩ፣ እትሚ ዲቦም ዐድሎ ናዮም ሀይብ ረአስ ናዩ፣ ግያስ ሰለባ ወዐንሰባታት ለቀላዩ፣ አሽዕብ ዳሊቱ ወድ ሕሻል ራፍዕ እንቱ ቡሳዩ ቤለ። ከግሩም ሐለዩ ወምክም ሀበይ አመርኮን ምኖኬ። ምን ሌህ እንደ ነሰከ ዲቡ ባልሰ ልግባእ። መን አምር፣ መን አምር ክልኤ ወት ሃይቡ ገብእ። እግል ወድ ግርሚት ሐተ ወአት ወብላይ ሀበዩ። ከመን አምር እግል ሳልም ወድ ገደም ዎክ አርበዕ ወአት ዎኬኒ ጣቀት ናይ ብላይ ሃይቡ እግል ልግበእ ቀድር። እሊ ዲበ ታሪክ ናይ ዐረብ በዘ ዐለ እሊ ሓለት እለ፣ ዲበ ታሪክ ናይ በዲር፣ ቀደም እስላም፣ ለጃህልየ ለልትበህል ለዐለ ቀደም እስላም፣ ዘመን ጃህሊ ልትበህል ዐለ። ያኒ ጃህል ሰብ ጃህሊን ቶም፣ ያኒ እብ ዲን ለአምኖ ለይዐለው እሊ። ዘመነ ጃህሊ ልትበህል ለሸዐራ ለሔልየት እግለ ምሉክ ለሐሉ። ሐቆ እስላምመ ዐለ፣ ሐቆ እስላምመ ዐለ ብዙሓም ዐለው፣ ከረ ኦሮ አቡ ጠይብ አልሙተነቢ ለልቡሉ ሸዐራ። እግለ ምሉክ ለሐሉ ከለ ምሉክ ሀዳየ ለሀይቦም፣ እንሰ ለሀይቦም፣ ደሀብ ለሀይቦም እሊ። እለ እክል ሕድ በስ፣ ያኒ ክምሰልሃት፣ ያኒ ለሐልዩ እግል ለሀቡ፣ ሀድየት እግል ለሀቡ። ለይዐጅበቱ ነአፎ ግዲ ቤል ከሱ ምትቀል። በስ፣ እታታ። ያ፣ እታታ። ተማም። ወበርድ የምክን ግሩም ሓሊሁ ገብእ፣ ለቀሰተ ከማን ጥዕምተ፣ ያኒ፣ ለቀሰተ ከማን ጥዕምተ፣ ያኒ፣ በደል ማ እንተ ኬን፣ ያኒ፣ ዲብከ ምን ረይምከ ተናሰት ክነ ቅሩብከ እንደ ህሌኮ። መእቴካተ። መእቴካ። አነ ባካሌ። ያኒ፣ አዜ ግሩም ለሐሌከ ባካሌ። ለከስታ ለምን ሸዐራ ሳክት ለህግያም ሳክት ካርዊ ዐለውነ። አዜ ኖሱ ለኦሮ ለሻዕር ምን ክለ ማርያ። እንዴ ኢመይት ርኡኒ ቤለዮም፣ ከፎ በኩኒ፣ ከፎ ትድፈኑኒ ቱ፣ ከፎ እግል ቲደው ቱ። እለ ምን ርኤከ ለአዳም ከፎ ቱ ሙናፍቅ ቱ፣ ማ እብ አማን ቱ፣ ያኒ ለሙናፍቅ መን ቱ ለርኤ፣ ሙናፍቅ አዘበ ዐረቢ በትግርኛ ምስልይነት መስለነ ልቡለ። ያኒ ሓጀት፣ ያኒ እብ ንፋቅ ሐሰት፣ ለሐሳይ መን ቱ? በዐል አማን። አዜ በዐል አማን ለሐዋቱ ለምንሩ ትወለደያ፣ ለሓለት ረአየ ዲበን ወለ እንዴ ሳክት እግሎም ክመ አንስ እግለ ብካይ መጸ ግሩር ሰላዲ ለህዩበን ዲበ አርድ አምሐረ ቤና ያሁ እግለ አዳም ክል እግል ወቅቱ ተ። ፈኖስ ለቅሰት ዛት ህቱ ለናስ ከፎ ፈከረ ዲበ፣ ያኒ፣ እስኪ ለትዓጅብቱ። ለትዓጅብቱ። ያ። ተማም፣ ኒጊስ በስ፣ ኒጊስ ሕላየት ብዕደት፣ አክር ግሩም፣ ሕላየት፣ እዚ ሕላየት፣ ከሊ ክፋል ግን ንትብኡ። አይወ፣ ደንጎባታ ንትበኣተ ዘላ። ሕላየት ናይ ኦሮ ብሊን፣ ወብሊና፣ ሙሰ ወድ ምግብ ልቡሎ፣ ሞቅስናዬ ትበህለት። ክነ ቤላ፣ ክነ ትልብል ሐላ። እብ ቅባት ማጽአና ሕነ ወገብሩ በዐል ሐመር፣ ዲብ መንፈሱ ልስኤና ህቱመ ፋግር እብ እገር፣ ወዲብ ኮናቱ ልስኤና ልውሕድ ምንዲ ልትዐሸር። ቃስነው ማሚ ሰብ በጉ ከረ ባይራይ ወድ ጀደል፣ ወለት አይመት ዲብ ድጊ በለ አድም ወሽከር። አድም ወድ ሽከር ልብል ሀላ። እብ ሰበብኩም ሐላያ፣ ገሌ መእተይ ዋዳግ ለእግል እላ፣ በስ ነፍሱ መጣቶ በህለቱ ከሐላያ። ከበዲር ለሓልየት፣ ሰልም እተ እግል ፍላነት ወኬኒ፣ በለ እግል ፍላነት ልብሎ። እሊ እግል አጣዓም ወአትጋራም ገብእ ለዐላት። አትጋራም። ሰልም እተ እግል ፍላነት፣ ሰልም እቱ እግል ፍላን ወኬኒ እለ ባለ እግል ፍላነት ልትበህል ዐለ። ሰኔት ሰላመት እብ ስመ አብጽሕ እግልዬ ክም በህለት ቱ። እሲት ለአምራ ኢለአምራ፣ ከስስ ኢኮን በስ ለስም ሌጠ እንደ ራፍዐ፣ ክምሰልሁ ለመድ ዐለ እግሎም። እብ ሕላይ ክምሰልሁ እተ ትገብእ ዐለ፣ እሊመ ሓሪት ዮም፣ እብ ንትሃገቡ እት ለሰበቡ ምክም ቱ። አዜ ተማም። ገድም፣ ተማም፣ ዋስል። አልሕላይ ካላስና አዜ ምን እተ ምን ትብል እታ ተአስማዕሐ ግን እተ እንቀድር። አዜ ሐንቲ አዜ ንሕነ አስማዕሐ ግን ለመን ሓሪት ግን ኢደያቱ። ብሩ። ለዮም ዲብለ ግን ንትበእቱ፣ በስ ሐቲ እግል አፍቅደከ ቤልኮ ለጠቢብ እምብለ ለዐና ዲበ ትግሬ። ለስነ ጥበብ ለቤና መስለኒ ትግሬ ከማ ህና ዲበ ዐድነ ልብል አነ ሰንዐት ቡ ልብለ ነፈር። ያ፣ ሰንዐት ያ በዐል ሰንዐት። በዐል ሰንዐት ቱ፣ አይወ። ካልአይት ህሌት እግለ ህዬ በዐል ጽፍር ቱ። በዐል ጽፍር፣ አይወ። በዐል ጽፍር ቱ። ሸቀ። እብ ጽፍሩ ሸቀ በዐል ጽፍር ቱ። አይወ። ያ በዐል እደ ግርም ቡ ወየ ልትበህል፣ እዴሁ ግርም ተ። በዐል ጽፍር ቱ። ያ በዐል ሰንዐት ቱ። በዐል ሰንዐት፣ አይወ፣ በዐል ሰንዐት። እዘ እተ ለካልእ ስሜተ መነ አምረ ህሌኩ ጠቢብ ትትበህል ናይለ ስነ ጥበባዊ። እተ የምክን ለአሳስ ሆነ ጠቢብ ዐለት። ጠቢብ አዜ ትግርኛ ጠቢብ ቤከ ጠቢብ ቤለወ ምን ገብእ ግላ ሽሕርታይ ወገለ መስለኒ ገብእ። ሽሕርታይ ተ ቱ። አይወ፣ ሽሕርታይ ተ። እወ። ወጠቢብ አዜ ክፉፍ አበልካሀ ምን ገብእ ትግሬ እግል በዐል ሰንዐት። እግል በዐል ሰንዐት አንጻር ቱ። አይወ። እወ። እወ። ጥበብ ጠቢብ። ጠቢብ። ገድም ተ ቅርአን ተአግእዞት፣ ተ ትግርኛ ርኤነ ምንገ ጠቢብ፣ ጠቢብ። ጠቢብ ልቡለ፣ እክብድ ለቡለ። ጠቢብ። ለቡለ። ለፍርጋሁ ቱ ትመስለኒ። ያ፣ ፍርጋሁ። ጠቢብ፣ እክብድ ለቡለ ዲበ ትግርኛ ወጠቢብ በኸፋፈት። ወላ እሊ ሽዕር እሊ ለሕላይ እብ አምሐርኛ ጭራቅ ልቡሎ። ምን ልቡለ? ጭራቅ። ጭራቅ። በአምሐርኛ ጭራቅ ልትበህል። ጭራቅ ግላ፣ ያኒ ግላ ሽሕርታይ። ግላ ሽሕርታይ ተ። ግላ ሽሕርታይ። ወግላ በዐል ጽፍር ወበዐል ሰንዐት ህዬ ባለ እጅ ጥበብ። እጅ ጥበብ፣ እጅ ጥበብ። በስ እተ መስለነ፣ አላሁ የዕለም፣ ያኒ ክማ ልትበህል ትግሬ፣ ወለት ቡክርያት እግል ግእዝ፣ ለመበገሲ መስለኒ ናይለ ቃላት ወይ ናይለ ዘዖታት መስለኒ ምነ ግእዝ ከዲብ ትግሬ ከሓሪት ትግርኛ ወአምሐራ ዲቡ ለእንተሸረት መስለኒ። ክምሰለ እብለ ወላሁ አዕለም ያኒ። አልሙሂም አዜ ሕነ ዲብለ እግል ንከልስ ቱ። ባረከላሁ ፊክ፣ ረቢ ልባርከከ ኡስታዝነ ሙሴ፣ ምስልነ ተአተላሊ ለህሌከ እሊ ዐቢ ደርስ ቱ፣ ዕልም ቱ። ወእንሻአላህ ከማን መተንስየት ልግበኦ ወለ መተቅብለት ወለ ቄርአት ሓሪት፣ እሊ ከሊማት እሊ እግል ልትነፍዖ ምኑ ህሌት እግሎም። ወዲብለ መድረሰት ከማን ዲብሊ መሽሮዕ፣ ፕሮጀክት ጀዲድ ገብእ ለህለ ናይ ዲብ ጎግል አተዮተ ትግሬ እንሻአላህ እሊ ከሊማት እሊ እግል ተስተፊድ ምኑ ቱ ሉቀት ትግሬ ዲብ ጎግል። መረ ዋሕድ አበ፣ ያኒ፣ ምክን እግል ልንፈዐቱ፣ ብዙሕ እግል ልንፈዐቱ፣ አጊድ እግል ተአንጠለቅቱ ሉቀት ትግሬ ዲብ ጎግል፣ ያኒ፣ መስለን እብሊ ለወድዩ ለሌከ ከደማት ከማን፣ ዲብ መሽሮዕ ናይ ጎግል ወድዩ ለሌከ ከደማት ከማን ቅያስ አለቡነ ዐቢ ቱ፣ ወኩለነ ንርእዩ ህሌነ። ሓይሳም መተንሴትና። አዜ ቀደም እለ እንዴ ትከልስ፣ አዜ እተ ዊኪፒድያ ወእተ ጉግል፣ በለት ዊኪፒድያ እግል ትእቴ፣ ውላድና ወአዋልድና ሰኒ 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 ከድሞ ሀለው። ከድመና። አነ ዐሬኮ ቦም፣ ተአሰፍ፣ በህለት ብዙሕ ሚተስሙ ገአቼ፣ ወክድ ኢረከብኮ ወራት ባጽሐቼ። እሊ ግባእ ዲኮን እታብዖም ህሌኮ። ከህቶመ እንሻለ ወክድ እግል ሀቦም ቲ እት እግል ኢበልቶም ቱ። ሰኒ ከድሞ ሀለው ወዲብ እሊ ሑድ ወክድ ለበስሩነ ገብእ እብል አነ። ሰኒ ከድሞ ሀለው ውላዶም አምዕል ውላዶም አዋልዶም። ከድሞ ለ፣ ነዓም፣ ምሉእ ከድሞ። ድንያ። አይወ፣ ከድሞ ለ። እሊ ሙቃበላትነ ለዶል እንከርዩ ዲብ ዌብሳይት ብዙሕ እግል ለስተፊዶ ምኑ ቱ። ብዙሕ እግል ልትነፈዖ ምኑ ቱ፣ እንሻአላህ። ብዙሕ እግል ልትነፈዖ ዶል እንከርዩ፣ እንሻአላህ፣ በራድዮ ዶል ሰምዑ፣ በቪድዮ ዶል ሰምዑ፣ ብዙሕ ዊኪሚድያ ዲብ ጎግል ብዙሕ እግል ትትነፈዕ ምኑ። አዜ ግድም ንከልስ ዲብ፣ ያኒ እሊ ክፋል ዲብለ ንከልስ፣ ምሽ ክደ? ግሩም። ግሩም። ሐላስ ሓይሳም መተንሴትና እሊ ነተላልዮ ህሌና ዮም ናይ ምሴ ዲብለ ክሉሳም ህሌና እግል ነተላሌ ቱ። እተ መጽእ ለህለ ክፋል ብዙሕ እሊ ክትበት ነፋዕ ወድ ዑትማን ለአዳለዩ ከእግል ሌትማን ለሀበዩ። ዲቡ ብዙሕ ለህለ አዜ አስማይ ናይ ሐ ህለ ዲቡ፣ አስማይ ናይ አስዩፍ፣ አስማይ ናይ ከዋክብ ከማን ገሌ ገሌ እግል ንዝከር ምኑ ቱ እግል ነተላሌ ቱ። ፈእግስክ እለ ምስልና ጸንሐኩም፣ አልሙሂም ደሐን አስምኖ። ወሰላሙ ዐለይኩም። ኬረን ሰእዮብ። ተጎርባይታዊ፣ ተጎርባይታዊ፣ እጠሪቅ ወዳሌ፣ መምሰዋይ ብርኪ ወበሸራይ ተሪኩ። ተጎርባይታዊ፣ እጠሪቅ ወዳሌ፣ መምሰዋይ ብርኪ ወበሸራይ ተሪኩ። ትሰውራት ዮኒ ዱይት ሀንኑት ርግበ ሸድጋ፣ ትሰውራቱን ፈራይቱ፣ ኡምበቤ ወደበል አናባይቱ፣ ኡምበውጋ ሸሪቡ፣ ጠሪቋ ምዳዋቴ። አሰላሙ ዐለይኩም ወረሕመቱላሂ ወበረካቱ። ዓሽ በእሽነኪናን ከክ ኢማባና ከክ ከውዳባና ኡን ትብዳዊት በርናምጅ ሬድዮ ሰእዮብ። ሬድዮ ሰእዮብ አሬ ወአላሚ ፈድኮሜ ረኩናዬ ሀዲዲኒ ሬድዮ ከትየቶን አሬ የሀበሬት ወካላ ትብዳዊት በርናምጅ ሬድዮ ሰእዮብ እሶኪን። አሽበ እስኔኪርናን ሀነን ካሰተን፣ ተሐበቴ ፊናቲብ ሀዲድነዬ ብቀቴክ ሐለቃት እኮ ቶግና ሱርሰን እፍየቶነ አሬ እስኔኪርኔታይ አሰሪዩ። አሽበ እስኔኪርናን ካሰተን አምሴኔት ሐለቃቶን አሬ ኑሸብ ወርትርያ አሬ ወማግ ሃል ሆይዳያ ኤፍዬብ ህላ ሆይ ኤፍዬት ትምሽክላ አሬ ከክሊምተይ እንዲ በርናምጅ ከትየቶን አሬ ከሳን ነክተኝታይ ንበሪ። እነ በርናምጅ አሬ ከሳን አሬ ሆይ ሸጋሜቲት ብንድብሼ ብከትየግ ድቢኔታ ቀድግሪ። እን ኡንዳም ዲክታቶሪ ወሸው ኤርትርያይ እንኪ ዌሪ እፍዬብ ማግ ሃል በሮ ክስይኒ በርናምጅ ክትየቶን አሬ ባሶ የሆክና ከሰመን። ንዳም ወንዳም ዓቅድ ወንዳም አረ ጃእር ከትየቶን አረ ወሸው ኤረትርያ ፍላን ሕርያቲ ኦመሪ አብከ እንኪ እዲ ኤፍየት ሀላ አነ አብዬ ደሐኔ ቶና ቶግና ሐዲዳ አንድየት ቶና አሬ አሶኪን ሆግን። አፍላን ወምሩና ሰብኢን ወአሰጉር ተሙን እከቲን ወሸዐብ ምስኪና ኤንዳ ንዳሊ ኤኒት ሕየርያኒት መልያብ አሬ ጠሊም መሲ ጠሊሚ ብሸጋስያኒ አፊነት ቶን አሬ ሐበሬት ወካላ ትብዳዩተ በርናምጅ እሶኪን። እነ በርናምጅ አነ ረሳክት ኪክ በርናምጅ ምህም በ። እን ትኩመት ቶን አሬ ሐነን ከክ ሆይ ስፊም ነይ ከክ ሆይ አሬ አንስረም ነይ ንየዴ ብቀትየክ በሬ ሶክና ወን አንስረመየ ብቀትየ ከሳን አንስረም ነይ ታይ ቀድግርና። እን ታላ በክት ቀትየ ብሰቢ ከሳን አሬ የአንንጋል ምህናይ ትፌቲ እነ ንሸቤ ታይ ንበሪ። ወሃል ናና ደትየድነ ብቀትየክ መሽክለ በክ ትቀትየ ብቀትየክ ውሸብ አማግ ሀሊብ ነበር ወያ እፍየ ብሰቢ ንሸቦን ከክ ንተኮክ ወከክ ደረቢ ታይ ንዴ። እንትኩመ ተጃእር አሬ እምበቱ ውሃሽ አማግ ሃል ሆይ ትዲት ኤፍየት ቶን አሬ ከሳን ነክቴን። ናናቲ ታይ አሬ ሐነን አማግ ሀሊብ ነበሮ ናይንሄ አያሽ ናይንሄ ና ሰበቡ አሬ እን ቅወ ወጠንያ ዋሕደት እትዮ ዳቴፊት በቶ አጥቤቲ ታይ ጅዋብ ኔፊ ወበራብ ኤፊን ከሳን አሬ ተሽጂሊ ሸጋምነ ታይ ነበሪ ተሽጂል ወሀለ ታይ ቴፊኔ። ህላር ህነይ ብቀትየ ካሰተን ወአቅሊም ጋሽ በርካይ በርካብት መሕኮሊት መንሱራይ እካይ ኤፊ ተድሪብ አሬ በሩከ አሰረመ ተሙኒ ወምሩስና ወሰጉር ተሙኒ ወምሩስና አስክ አሬ ተማኒናት እከቲን አሬ ጠሊሚ አማግ ሃል ሆይዳያ ኤፍየቶን አሬ ከሳን ነክቴኒ። እንቱን ናናቱ። እንኡን ናናቱ። አን ጠሊም እሻ ዌነ ቀድግርያን። ናናቲ ትየድነ ብቀትየክ ጠሊም አፍላን ወሸብ እንኪ ጌደምያ እሂብ ኦስላ አፍላን ሽብባ ሰመሮሪቲ አስክ አሶታብ ኪክ እካ ኤፊብ ጠሊም ኡን አስክ ከርበሻብ ካሰተን ምድርያይት መንሱራይ ናቲብ ትከሴነ ተክተክ ርስያኒት ከርበሻይ መንታዬ አስክ ጨጋሪት ጠሊሚ ኤፊኔት ቶን አሬ ንሶኪኖክ ታይ ንሳሪው። መሲ አሬ አቅብር መንአብ ምድርያይ ጠቁር ደዘይናቲብ አቅብር መንአይ አሬ አደሚና ከአሬ በርዮ ደረብያኒ ኤፊኔት ቶን አሬ ንሶኪን ሆክነ። እን ውሃ ታላቱን አረናናቱ ወሸብ አማግ ሃል ሆይዳ እዲ ኤፊብ ወንዳም ዲክታቶሪ ከግድብሽነይ ወንዳም ወአቅድ ወንዳም ወሓስድ አሬ ከግድብሽነይ ንየዴታይ አሰሪው። ከሳን አሬ እንጋል ምህናይ ትፌቲት ታይ አንስረምነይ የቶን አሬ ሶኪኖክ ታይ አሰሪው። ናና ትጥየኔ ብቀትየ ከሳን ተክተክ ርሄቲት ታይ ተክተክ ጓርርቲት ሐነን ወሃል አብየን ንሽብ አንዲ። ናና ትጥየኔ ብቀትየ ተክተክ ጓርርቲት ተክተክ ንሸቤ ብቀትየ አንስረምነየ ብሰበብ ሲሶዱ። እንተ ሀለቶን አረ ከሳን ነክተኘ ብሰቢ ሐነን አረ አብ እንዲ ሱር መሪን ይበ እንዲ ወውሃል አረ አብየ ክርታነት የፊኔ። እንተ ሀለቶናቲ ማዕዳሚ ቀንሰረሚ። ኑን ናናቱ ንዳም ኮቲ ንዳም እኮ ወሸብ ወኤረትርያይ አማግ ሃል ሆይ ዲአብ ቀትየቶን አሬ ነክተኘ ታይ ነበሪ። አፍላን እንእገወ በረካቱ ሐኳሊናቲብ አኒኔ ፎከ እሬው ክነ በራብ ኢፊድ ከሴስነ እገወ ሆይ ደድብሽያይት ኦገሽ ወይ ህንዲ አብዬ ሆኢሄ። እንኡን ናናቱ ውሃል አብዬ ትክቴኒነ። ማሰኪ ቀረ እድም አረ አረ አላይ ታይፈታ ኢፌ በረ ንድም አራሬ ወሸብ ይሀቢት ሸጋሚኒ ብከ ጠለቅተ። እንተ ሀለቱን አሬ ናና ተትየኔ ብቀትየክ ሐነን አብዬን ተግተግ ባርርቲት ቱም ብጣካይ ብጢቀተ ብንድዬ ብቀትዬክ ታይ ቀንስረምነ። ወንዳም ኡን ንዳም ዓቅዱ፣ ንዳም ዳልሙ፣ ንዳም አረ ዲክታቶሪ። ወንዳም ኡን ብንድብ ሸዬ ብቀትዬክ አረ ሐነን ዶር ሐን አስተንብዬ ታይ ቀድግርነ። ደውለት ኤሪትርያይ ጠምሴ ወሸዐብ ኤሪትርያይ አማግሃል መሀይተሙን ሰነ ናደል ያኔና አረ አረ መሰኪክ ኡን እከቲ ያነ እስትማሪ መሲ ህሬርያኤ። ሮክ ናናዋ ናምሂኒ ኤታ ናምሂኒ አዋ ናንዋ አፍላንዲቲ ጠሬ ወማግሃል ሆይ እዲ እፌቶና አረ ከሳን ነክቴኒ። ሐነን ከክንወር ወሃል ኦና አረ ታይ አንሰረሚኒ ታቅድሪኒ ቀድግሪ። አነ አብዬ ወጅዊሰር ሐኔናቲ፣ ሐንን ሀላር ሀብ ቀጥዬናቲ። ራክነ በስ እን ወንዳም ኦን ሐንን ድብሽነዬ ታይ አሰሪዩ። ከግ ድብሽነዬ አሬ ከሳን ተክተክ ጓርርቲ። ጓብ ወረባብ ትመሻራከ አረ ትኳናይ ሆይ ታዬ ቡዱር አሬ፣ አንሰረምነዬ ታይ ቀድግርነ ትኳናይ። ወኢዶን ሻረክተዬ ብቀትዬ ትመሻረከ አስቲ ኤቢነ ባካይ ነቲ ጊቤነ። እንተ ሀለቶን አሬ ከሳን ሽብብቲት ታይ ያአንንጋል ሚናይ ትፍነዬ ብቀትዬ ሐነን ዲመ አንሰረምነይ ባካይ ወሃል ኦናይ አሬ ሀላ ሆይ ርናይ ነፊናቲ ሕኩመቱን ሕኩመ ጃኢር፣ ሕኩመ ጣቅድ፣ ሕኩመ ዳልም ትቀትዬ ብሰቢ፣ አንን አሬ ወሃሎን አብዬ ነክቴኒ። መሰኪክ አን ከቲነ፣ ናሀሊብ አማግ ሀሊ ያኔ ፊነ ሰጅኒ፣ ወናሀሊብ አሬ ያኔ ንዳል ኤኒት አሬ ይሄኒት ስጅኒ ወዳበይ ወአማግ ሀሊ እድርኒ እፊነ እምበዮነ ሱሪ። እጠው ምሽክለቶን አሬ ያኒ አብዬን ሆይ ሰፊምነየ በከቴክ ሰፊምነየ ታይ አድግርነይ በጋይ ተሃለ ሀላር ሀነ እፌናቲ ውሸብ ኡክነ አማግ ሃል ሆይ ዳማ በከቴቶን አሬ ነክቴኘ ታይ ነበሪ። ኑ ሸብ አማግ ሃሎ ከክ ሆይ ሰፊነይ ወከክ ሆይ አንሰረምነይ ንያዳካ ከሳን አሬ ተክተክኒ ጉረራ አንድሆክነ። እሰቡ ናና ትትየድኔ በቀደቅ ተክተክ ባርርቲ ተአረ ምን ተገይኮይን አረ ቅድቆር ክትተቆቅ። እንተ ሐቀቶን አረ ከሳን ንክቴኘ ታይ ነበረ። እሰቡ አረ ካሰተን ውሸወርትያይ አማግ ሃል ወዳማ እፍየ ብሰቢ ወአማግ ሃል ኦን ከክ ሆይ ሰፊምነይ ወከክ ታይ አንስርምነይ ንየዴ ብከትየክ ከሳን ንክቴኘ ታይ ነበረ። ናና ትትየድኔ በከትየ ከሳን ሱር መሪ ኔብዬ ብከትየ አንስርምነይ ታይ አግድርነይ። ሱር መሪ መበይ እጠሊም እርሀጣነቴ ቴክኖሎጂያይ ውሸብ አፍላን ወአለሚ ከክና ሀሊብ ኔፍየ ከሳን ንክቴኘ ታይ ነበረ። በራክ ነህን ኢንሻአላሂ እን ያኒ በርናምጅ ኤን አረ ስናክርቲት ኳብ ወረባ በረ ከሳክነ ሆይ ሸጋን ቴኔ ታይ ወከሳክነ ተምሲውኔ ታይ ወከሳክነ አረ እህቴኔ ታይ አሰሪዩ። እሰቡ ናና ትትየድኔ ብከትየክ ናትከ አረ ዶር ትበሪ፣ ናትከ አረ ሰያብ ትበሪ፣ ናትከ አረ ያኒ ተሮቲብ ትበር። ህንኦም ሂንኦን ከክ ተሮትነይ ወከክ ተክተክር ሕስነይ ወከክ ነይ ጉሪር ንየዴ ብከትየክ አንስርምነይ ታይ አግድርነይ። ኤን እከትየ ብሰቢ ከሳን አሬ ተራጎድ መይጎድ ባዲ ጋለም ሂናይ ትፌቲት ጋለም ሂናይ ታይ ንንገድየ ታይ ነበሪ። እሰቡ ናና ትትየድኔክ አልፍ ወአሸድክ ሼ ወአሸድክ ተሙን ወአይ ጠሬ ወሸቡ ኤረትርያይ አማግ ሀል ሆይ ዳያይ አኒ ሆጋ ናሀሊብ አሬ ዑለማብ ወናሀሊብ አሬ ያኒ ፍረስ ወናሀሊብ መናድሊን አሬ መስኪ ትቡቱ ሀይ ኤፊኔ ቢሃይኔ አላህ ባካይ ተኪከን መስኪ ያኒ አማግ ሀሊብ አየሽያኒ ሄነ። ህን ኤን አሬ ከክ ሆይ ስፊነይ። ህን ኤን ከክ ንሸብብ። ህን ኤን ከክ አሬ ታይ አንስርምነይ። ከሳን ኤን ኤን ንየዴ ብከትየክ ወኤን ኤን አሬ ሆይ ስፊምነየ ብከትየክ ሀንን ህሩየ በቶስቱ። ህን ኦን ከክ ሆይ ስፊምነይ ትየድኔ ብከትየክ ተሐለቶናቲ ያኒ ከሳን ተክተክ አበክቲት ከሳን አሬ ጋል ሂናይ ትፌቲት ጋል አሙሪ ወንጋት ኬዳቲ አሬ ወአነይ ብከትየ ብከትየክ አንስርምነይ ታይ አግድርነይ። በራክ ነህን ናናቱ አየ ሐጃት አረ መሻረካት አኑ አረ አንስረምታ ትመሻረካ አረ ሳክት ኪክ ከሳን አረ ትመሻረካቴን ሆይ ሸጋምነ ወከቴክ አንስረምነ የታይ አቅድር እኒ ከቴብ ሰቢ ከሳን አረ ሱር መሪ ኒበ እንድሆግና ወበራከን ሱር መሪ መበይብ ሸጋምነ የታይ ንበሪ እሰቡ ናና ተትየድኒ ብቀቴክ ኡንዳም ኡን ቆት ንዳም ቢካይ ብቀቴት ሰቢ ኡንዳም ኡን ድብሽኔት ከሰክኒ ኡንዳም ኡን ዲም ኡሸብ አማግ ሀል ሊብ አየሽያኤ ማግ ሀሊብ ነበሮ ያኤ ወሃል ኦናይ አሬ ሸብ ክረይህሚ ውሸብ አማግ ሀል ሆኤ ከክ ቃሬ ወአለም ሀላ እድህናይኔ ህቤ ወአለሚ አለኬፎ ከበሩክ ሐዲተየ ተአቅድርተየ አለኬፎ ቃሬ ቱምብቲ ከተትንዴ ተአቅድርተየ። ላኪን ኦምሂም ቤናይ እጅትማዕ ዲቲት ብሩከ ግርሙ ቀሰብ ክቲት ከልማት ተንግዬ ብቀትየክ ለሀይት ፈጅር ኦም ገዊት ክም ሐታ። ኦም ሂን ኦናይ ምርኳይ አሬ ውሸብ አማግሃል ሆይ ዳም። የኔ ከትየ ብሰቢ ሀንን አማግሃል ሆይ ምንዲ አማግሃል ምን ሸቢብ ወከሳን አሬ ናና ተትየኔ ብቀትየክ አማግሃል ኦን ከኮይ ስፊምነ አማግሃል ኦን ከኮይ አንስረምነ ኔዴ ብቀትየክ ማግሃል ኦን አረ ንዳል ጀዲድ ሀነን ታ፣ ያዕኒ መብጢት ሰውራት አሰሴቲት፣ እት ሰውራቲሶን ታይ አንሰርምነ ታይ አግድርነ። አምሰ ዲመ አረ አመበይ ናት ቀንፍያነ አረ አብህምባየ አረ አመበይ አረ አስቶም ይሆን። ሀነን ምርኳይ ኤኔን አረ ዲቲት፣ ሀነን በቅወሪሆን በክሰኪን ሆን ዲቲት፣ ንዴት አረ ዶር ቀንስረምነ። እንሻአላህ ወተዓላ ተዓላ ሀን እፌናቲ አረ ከሳን አረ ኦም ሂን ኦን ሆይ ሐዲድ ነየ ታይ ነበሪ ኦም ሂን ኦን አረ ሆይ ሸጋም ነየ ታይ ነበሪ ኦም ሂን ኦን ሀን አረ ታይ ሰሰል ነየ ታይ ነበሪ ሸቡን አማግ ኪክ ሸቡን ፋርሱ ሸቡን አረ አክን ሻቡ ወሸቡን ዲመ በቲከተ በፋርስ እንድ ሸብከት የቶነ አረ ከሳን ነክቴኒ። ሀነን አረ ዲመ ታይ አንስረምነ ታይ ነበር። ትነስረ አረ ከሶ ትጅሃቲ አላይሶ ኤተ የቶነ አረ ከሳን ነክቴኒ። ትነስረ አረ ዲመ ሸቡን አድየ ውክነ ቢሆይ ቢሸገማየ ብቀዴቅ አየ ሐጃት ድራአተን አዲቲተ ያነ ቴራዮክ ሆይ መንርየ ድራሮክ ሆይ መንርየ። ላኪን ብሸጋማየነ ተአንስረምቴ ተቀድግርታ ንኤን ከትየ ብሰቢ ከሳን ሀሬ ተሃለቶን ሽብብቲት ከሳን ታይ ሱርስነየ ታይ ወታይ ሸጋምነየ ታይ ነበረ። ሀነን አረ ሳክት ኪኬ ሀነን ያነ ሐየን ሸዐብ ኪኬ ውሸብ ወረትርያ ዲ ከትየክ ወን ከትየክ ኳብር ከትየክ ረባብ ከትየክ አረ እንት ሐለቶን ሽብብቲት ከሳን ሆይ መሻረካት ዲቲት አረ ከክ ሆይ ስፊም ነይ ንየዴታይ አግድር ነይ። እሰቡ ናና ትትየኔ ከትየክ ኤም ባዲ ተቀረ ቀንስረም ኤም ባዲ ተቀረ ሱር መዲኪበ ኤም ባዲ ተቀረ ያኒ እተኩይኩ የታይ ቀድግርየ። ሀነን ትሰውረቶን እንሻአላሂ ያነ ሰውራት አኪቲት ከሳን ተክተክ አበክቲት ህን ኦንታም ኦን ዲክታቶሪ ድብሽኔ ታይ ንበሪ። ቅወ ወጠንየ ዋሂዳ አሬ አላዩ እንሻአላህ ባንስሪ አንድሆክና ውራው መድህኖክናዩ ወበርናምጄን አወሊብ እንቶይ ፋይስነይ በርናምጅ የማልያሬ ጣይኒ በርናምጄ ቶክና ሱርሰኒ ውራው መድህኖክና። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።